ܫܠܡܐ ܡܠܦܢܐ ܓܒܪܝܐܝܠ. ܫܠܡ ܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ، ܐܒܝܢܐ ܕܚܙܢܐ ܐܝ ܚܙܝܬܝܕܘܟ ܘܡܢ ܪܢܝܘܟ ܕܐܒܬܠܢ ܥܠ ܐܘ ܠܫܢܐ ܣܘܪܝܝܐ. ܐܚܘܢܐ ܕܢܝܐܝܠ، ܐܘ ܠܫܢܐ ܣܘܪܝܝܐ، ܐܘ ܠܫܢܝܕܝ ܘܕܝܕܘܟ ܝܘ، ܐܘ ܠܫܢܐ ܕܐܢ ܐܓܕܕܝܕܢ ܝܘ، ܘܐܚܢܐ ܟܒܥܝܢܐ ܐܝ ܩܝܡܐ ܕܐܘ ܠܫܢܢܐ ܡܒܪܒܙܝܢܐ ܠܗ ܒܝܢ ܐܝ ܥܠܝܡܘܬܐ ܕܟܝܬܐ ܒܝ ܕܝܣܦܘܪܐ ܒܝ ܓܠܘܬܐ، ܩܢܐ ܐܝ ܥܠܝܡܘܬܐ ܕܪܘܚܡܐ ܐܘ ܠܫܢܝܕܐ ܕܕܥܐ ܡܩܣܟܐ ܟܝܬܠܗ ܩܝܡܐ، ܘܐܘ ܫܪܫܝܕܐ ܐܝܕܪ ܒܘܝܐ. ܡܘ ܣܒܒ ܕܐܝ ܐܢܣܢܐ ܕܪܒܐ ܣܘܪܝܝܐ ܕܐܬܢ ܡܘ ܡܕܢܚܐ، ܗܢܝ ܐܝܓܠܒܐ ܝܬܒܐ ܟܡܓܓܠܝ ܠܫܢܐ ܣܘܪܝܝܐ، ܘܟܪܘܚܡܝ ܐܘ ܠܫܢܐ ܕܪܘܚܝܐ ܘܟܕܥܝ ܠܫܢܐ ܡܩܕܫܘܝܐ. ܒܣ ܐܚܢܐ ܟܒܥܝܢܐ ܕܡܝܢܐ ܠܝ ܥܠܝܡܘܬܐ ܡܩܣܟܐ ܐܘܠܨܝܘܝܐ ܕܐܘ ܠܫܢܐ ܣܘܪܝܝܐ، ܕܡܙܪܥ ܒܘ ܗܘܢܬܐ ܘܒܝ ܚܘܒܬܐ ܘܒܘ ܠܒܬܐ، ܗܪܟܐ ܒܐܘܪܘܦܐ، ܩܢܐ ܐܘ ܠܫܢܢܐ ܕܠܐ ܢܩܨ ܘܕܠܐ ضعف. ܘܗܬܐ ܐܝ ܚܙܝܬܝܕܝ ܐܚܘܢܐ ܕܢܝܐܝܠ ܥܠ ܐܘ ܠܫܢܐ ܣܘܪܝܝܐ. ܝܐ. ܐܘ ܠܫܢܐ ܣܘܪܝܝܐ، ܠܫܢܐ ܐܪܡܝܐ ܟܡܩܪܐ. ܐܘ ܠܫܢܢܐ ܕܙܢܐ ܥܠ ܐܘ ܙܒܢܐ ܕܐܒܪܗܡ ܒܪܝ ܡܘܥܕܐ 3000 ܐܫܢ̈ܐ، 4000 ܐܫܢ̈ܐ، ܐܒܪܗܡ ܡܫܓܠ ܗܘܐ ܠܫܢܐ ܣܘܪܝܝܐ. ܘܐܝܣܚܩ ܐܘ ܒܪܝܕܐ ܡܫܓܠ ܗܘܐ ܠܫܢܐ ܣܘܪܝܝܐ. ܘܝܥܩܘܒ ܡܫܓܠ ܗܘܐ ܠܫܢܐ ܣܘܪܝܝܐ. ܘ12 ܐܒܢ̈ܐ ܕܝܥܩܘܒ، ܐܝܢܐ ܩܕ ܝܥܩܘܒ ܐܘ ܒܒܬܐ، ܐܘ ܒܒܐ ܕ12 ܫܒܛ̈ܐ ܕܡܠܐ، ܠܐܢܐ ܒܢܝܕܐ، ܐܝܢܐ ܩܕ ܢܫ̈ܐ ܕܡܫܝܠܚܘ، ܡܪܘ ܐܚܢܐ ܐܪܡܝܐ ܟܪܘܚܢܐ. ܘܡܘ ܙܒܢܐ ܕܐܒܪܗܡ ܘܕܐܝܣܚܩ ܘܕܝܥܩܘܒ، ܐܘ ܠܫܢܐ ܣܘܪܝܝܐ ܒܘ ܡܕܢܚܐ ܟܠܗ، ܐܘ ܐܣܣ ܕܐܘ ܠܫܢܐ ܕܘ ܡܕܢܚܐ ܗܘܐ. ܒܬܪ ܟܐܢܐ ܐܠܗܐ ܓܓܝܠ ܥܡ ܡܠܐܟܐ ܓܒܪܝܐܝܠ ܒܠܫܢܐ ܣܘܪܝܝܐ. ܘܡܠܐܟܐ ܓܒܪܝܐܝܠ ܓܓܝܠ ܥܡ ܐܝ ܕܐܬܠܐ ܐܝܡܐ ܕܡܪܢ ܒܠܫܢܐ ܣܘܪܝܝܐ. ܘܡܠܐܟܐ ܓܓܝܠ ܥܡ ܝܘܣܦ ܕܡܚܫܘܒܐ ܢܟܝܪܝܐ ܠܐܝ ܕܐܬܠܐ ܒܠܫܢܐ ܣܘܪܝܝܐ. ܘܐ ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ ܡܓܓܠܝ ܗܘܘ ܒܠܫܢܐ ܣܘܪܝܝܐ. ܘܐܘܢܓܠܝܘܢ ܕܡܬܝ ܟܬܝܒ ܒܘ ܠܫܢܐ ܣܘܪܝܝܐ ܐܪܡܝܐ. ܘܐܝ ܐܓܪܬܐ ܕܕܢܝܐܝܠ ܐܘ ܢܒܝܐ ܟܬܝܒܠܗ، ܕܟܬܒܐ ܐܫܡܗ ܚܘܬ ܕܝܕܘܟ ܚܘܬ ܕܝܕܘܟ ܚܘܬ ܕܝܕܗ، ܟܬܝܒ ܒܠܫܢܐ ܣܘܪܝܝܐ ܐܪܡܝܐ ܐܚܘܢܐ ܕܢܝܐܝܠ. ܘܟܡܝܣܬܢܐ ܐܣܬܪ ܘܚܙܩܝܐܝܠ ܟܬܝܒܝ ܒܘ ܠܫܢܐ ܣܘܪܝܝܐ. ܐܡܐ ܕܢܢܝ ܟܠܗ ܕܟܡܢܘܠܘܟܢܐ، ܐܘ ܠܫܢܐ ܣܘܪܝܝܐ ܕܟܝ ܟܦܗܡܐ ܕܝ ܩܕܝܫܘܬܐ ܕܟܬܠܗ ܥܠܩܐ ܥܡ ܐܝ ܐܠܗܘܬܐ ܗܪܟܐ ܒܝ ܐܪܥܐ، ܐܘ ܠܫܢܢܐ ܕܢܚܬ ܡܢ ܫܡܝܐ ܠܝ ܐܪܥܐ. ܕܐܢܝ ܐܫܟܣܢܝ ܕܒܟܠܝ ܫܡܝܐ ܟܠܗ، ܕܟܬܢܐ ܢܒܝ̈ܐ ܘܐܒܒ̈ܐ ܕܫܒܛ̈ܐ ܘܫܠܝܚ̈ܐ ܘܝܘܣܦ ܘܐܝ ܕܐܬܠܐ ܘܡܠܐܟܐ ܓܒܪܝܐܝܠ ܘܐܠܗܐ ܕܓܓܝܠ ܥܡ ܡܠܐܟܐ ܓܒܪܝܐܝܠ ܘܕܡܠܗ ܓܙܘܟ ܓܕ ܡܬܠܐ ܠܐܝ ܕܐܬܠܐ ܓܕ ܗܘܐ ܠܟ ܐܒܪܐ ܘܓܕ ܡܝܬܚܬ ܐܫܡܣܬܢܐ ܒܠܫܢܐ ܣܘܪܝܝܐ ܥܡܢܘܐܝܠ. ܘܗܢܐ ܟܟܬܒ ܒܝ ܢܒܝܘܬܐ ܕܐܫܥܝܐ ܐܘ ܢܒܝܐ ܒܪܝ ܡܐ ܡܪܢ ܝܫܘܥ ܡܫܝܚܐ ܕܐܬܐ ܠܝ ܐܪܥܐ 700 ܐܫܢ̈ܐ. ܗܪܟܐ ܟܒܥܢܐ ܕܐܡܪܢܐ، ܐܘ ܠܫܢܐ ܣܘܪܝܝܐ، ܠܫܢܐ ܕܝ ܫܡܝܐ ܝܘ، ܘܠܫܢܐ ܕܝ ܐܪܥܐ ܝܘ، ܘܠܫܢܐ ܕܝ ܣܒܠܝܣܟܘܢ، ܕܝ ܡܕܢܝܐ، ܒܘ ܥܪܒܝ ܟܡܝܠܐ ܕܝ حضارة ܒܝܬ ܢܗܪܝܢ ܟܠܗ ܝܘ، ܘܠܝܬܐ ܕܘܠܐ ܒܘ ܥܡܐ ܕܒܪܝܬܐ ܟܠܗ، ܕܠܐ ܡܕܠܐ ܦܝܪܐ ܡܘ ܠܫܢܢܐ ܘܡܘ ܥܡܐ ܣܘܪܝܝܐ، ܐܪܡܝܐ، حتى ܒܘ ܣܘܝܕ ܘܒܐܠܡܢܝܐ، ܒܘ ܥܡܐ ܕܒܪܝܬܐ ܟܠܗ، ܐܘ ܐܓܪܐ ܕܘ ܠܫܢܐ ܣܘܪܝܝܐ، ܘܕܝ ܗܝܡܢܘܬܐ ܣܘܪܝܝܬܐ ܡܫܝܚܝܬܐ، ܘܕܝ حضارة، ܕܝ مدنية ܣܘܪܝܝܬܐ، ܡܒܪܒܙܝܐ ܒܘ ܥܡܐ ܕܒܪܝܬܐ ܟܠܗ. ܫܢܘܟܐ ܟܐܡܪܢܐ ܕܝ ܥܠܝܡܘܬܐ ܕܝ ܣܘܪܝܝܘܬܐ ܟܠܗ، ܕܣܝܡܝ ܐܘ ܓܗܕܬ̈ܐ ܕܡܓܓܠܝ ܐܘ ܠܫܢܐ ܣܘܪܝܝܐ ܒܒܬܬ̈ܐ، ܥܡ ܝܡ̈ܐ ܘܒܒܬ̈ܐ، إنه ܗܬܐ ܗܕܝܐ ܡܐ ܐܠܗܐ ܐܬܝܐ ܒܣ ܐܠܢ ܠܣܘܪܝܝܐ، ܕܢܫ̈ܐ غير ܠܐ ܐܬܝܠܗܝ ܗܕܝܬ̈ܐ. ܘܐܚܢܝ ܗܕܝܐ ܕܡܪܢ ܝܫܘܥ ܡܫܝܚܐ لازم ܡܩܒܠܝܢܐ ܠܗ ܒܒܬܝܕܢ، ܡܩܒܠܝܢܐ ܠܗ ܒܠܒܝܢܐ، ܡܩܒܠܝܢܐ ܠܗ ܒܘ ܗܘܢܝܕܢ، ܘܛܘܪܝܢܐ ܠܗ ܒܝܢܝܠܢ ܘܠܘ ܐܠܗܝܕܢ، ܘܐܚܢܝ غلبة ܡܢܢ، ܐܢ ܫܡܢܝܕܢ ܣܢܐ، ܕܡܚܬܝܢܢ ܒܫܡܐ ܕܣܘܪܝܝܐ ܘܒܫܡܐ ܕܝ ܡܫܝܚܝܘܬܐ، ܡܩܕܫܝ ܐܢ ܫܡܢܝܕܢ ܒܘ ܠܫܢܝܕܢ، ܘܐܚܢܝ ܐܘ ܠܫܢܝܕܢ ܡܩܕܫܝܢܐ ܒܡܪܢ ܝܫܘܥ ܡܫܝܚܐ، ܐܝ ܒܪܟܬܐ ܕܝ ܐܪܥܢܐ، ܐܝ ܒܪܟܬܐ ܕܝ ܗܝܡܢܘܬܢܐ، ܐܝ ܒܪܟܬܐ ܕܘ ܠܫܢܢܐ، ܘܐܝ ܗܕܝܐ ܛܒܬܬ̈ܐ لازم ܠܐ ܡܣܟܪܝܢܐ ܠܗ ܡܒܬܝܕܢ، ܕܐܝ ܒܛܪܝܐ، ܘܐܝ ܙܢܓܢܐ، ܘܐܝ ܚܪܝܐ ܕܐܘܪܘܦܐ ܕܠܐ ܡܫܬܥܝܐ ܒܩܪܥܝܢܐ، ܘܐܝ ܥܠܝܡܘܬܝܕܢ ܕܠܐ ܚܣܪܐ ܐܘ ܬܐܪܝܟܝܕܐ، ܐܘ ܡܩܕܫܐ، ܐܝ ܗܣܬܘܪܝܝܕܐ، ܐܝ ܡܩܕܫܬܐ، ܦܝܫܐ ܠܓܝܠܐ ܕܐܬܐ. ܗܬܐ ܐܝ ܚܙܝܬܝܕܝ ܥܠ ܐܘ ܠܫܢܐ ܣܘܪܝܝܐ، ܥܡܐ ܓܙܐ ܘܥܡܐ ܓܕܬܐ، ܒܣ ܐܘ ܠܫܢܐ ܣܘܪܝܝܐ لازم ܦܐܫ، ܘܓܕܬܐ ܝܘܡܐ ܐܚܘܢܐ ܕܢܝܐܝܠ، ܐܢܘ ܗܬ ܟܐ ܡܓܓܠܝܢܐ ܣܘܪܝܝܐ ܓܡܢܩܠܝܢܐ ܡܝ ܐܪܥܬܐ، ܒܣ ܐܘ ܠܫܢܐ ܣܘܪܝܝܐ ܓܦܐܫ، ܘلازم ܗܘܝܢܐ ܠܗ ܡܪܐ، ܐܘ ܠܫܢܝܕܢ غلبة مهم ܝܘ، مهمتر ܡܐ ܚܝܝܕܢ ܝܘ، ܡܘ ܣܒܒ ܟܬ ܝܘ ܪܒܝܛܐ ܒܘ ܡܫܝܚܝܕܢ، ܘܒܘ ܟܠܬܘܪܝܕܢ، ܘܒܝ ܪܘܚܝܕܢ، ܘܗܬܐ ܐܝ ܚܙܝܬܝܕܝ ܥܠ ܐܘ ܠܫܢܐ ܣܘܪܝܝܐ ܠܝ ܥܠܝܡܘܬܐ ܣܘܪܝܝܬܐ ܐܚܘܢܐ ܕܢܝܐܝܠ. ܬܘܕܝ ܣܓܝ ܡܠܦܢܐ ܓܒܪܝܐܝܠ ܠܘ ܡܡܠܠܢܐ ܕܣܡܠܘܟ ܥܠ ܐܘ ܠܫܢܐ ܣܘܪܝܝܐ، ܘܒܫܪܪܘܟ ܕܗܬ ܡܠܘܟ غلبة مهم ܝܘ ܕܒܒܬܐ ܥܡ ܢܥܝܡܝܕܢ، ܥܡ ܐܘ ܟܢܫܝܕܢ ܕܡܓܓܠܝܢܐ ܒܘ ܠܫܢܝܕܢ ܐܘ ܣܘܪܝܝܐ، ܘܡܫܒܗܪܝܢܐ ܐܝ ܒܝܬ ܟܬܠܢ ܐܘ ܡܝܕܢܘܟ ܕܡܠܘܟ، ܘܠܐ ܡܫܒܗܪܝܢܐ ܒܠܫܢܐ ܕܐܢ ܐܬܪ̈ܘܬܐ ܕܟܬܢܐ ܐܦܐ، ܐܝܢܩܠܐ ܒܒܬܝܕܢ ܕܡܓܓܠܝܢܐ ܐܦܐ. ܗܢܐ ܚܐ ܓܠܙܡ ܐܢ ܢܥܝܡܝܕܢ ܓܠܦܝ ܐ ܠܫܢܐ مهم ܝܘ غلبة ܒܐܬܪ̈ܘܬܐ ܕܟܬܢܐ ܐܦܐ، ܐܠܐ ܐܢ ܢܥܝܡܝܕܢ ܗܘܢ ܓܪܝܥܘܟ ܗܘܠܗ نصيب ܕܫܓܝܠܝ ܟܡܐ ܟܪ̈ܐ ܥܡܟ ܒܘ ܬܠܦܘܢ، ܐܘ ܕܘܝܕ 4 ܫܢ̈ܐ ܝܘ، ܐܝ ܣܪܐ 14 ܝܘ، ܐܘ ܠܫܢܐ ܣܘܪܝܝܐ ܟܐ ܡܓܓܠܝ ܥܘܕܐ ܚܕܘܬܝ ܘܚܕܘܬܟ ܫܦܝܪܐ، ܡܘ ܣܒܒ ܕܐܢܐ ܫܚ غلبة راديكال ܩܪܫܝ ܕܡܓܓܠܝ ܒܠܫܢ̈ܐ ܐܚܪ̈ܢܐ ܒܘ ܒܝܬܢܐ. ܘܐܢܐ ܫܡܥܢܐ ܐܫܬܓܠܝܐ ܕܐܢ ܢܥܝܡܝܕܘܟ، ܥܡ ܕܟܬ ܝܘ ܐܘ ܢܥܝܡܝܕܘܟ ܐܘ ܪܒܐ تحت ܐܢ 14، ܘܐܘ ܢܥܝܡܐ ܙܕ ܡܐ 3 ܫܢ̈ܐ ܝܘ، ܘܕܟܐ ܡܓܓܠܝ ܒܘ حدودܢܐ ܐܘ ܠܫܢܐ ܢܕܝܦܢܐ، ܗܢܐ ܟܐ ܕܐܪ ܐܠܘܟ، ܘܠܝ ܚܘܬܝܕܝ ܐܝܠܗ ܡܥ ܐܝ ܚܘܪܡܝܕܘܟ، ܬܘܕܝ ܐܠܟܘ، ܘܡܕܐ ܢܥܡܐ ܡܐ ܐܠܗܐ ܝܘ ܕܟܐ ܡܩܝܡܘܬܘ عائلة ܗܘܟܐ ܣܘܪܝܝܬܐ ܢܕܝܦܬܐ، ܘܚܙܝ ܟܠܢ ܗܘܝܢܐ ܗܘܟܐ ܘܐܝ ܣܘܪܝܝܘܬܐ ܟܠܗ، ܘܬܘܕܝ ܐܠܘܟ ܐܚܘܢܐ ܕܢܝܐܝܠ. ܬܘܕܝ ܐܘ ܓܪܝܥܝܕܘܟ ܘܕܣܘܪܝܝܐ ܝܢܐ ܠܐ ܠܫܢ ܫܘܒܗܪܐ ܟܐܡܪܢܐ، ܒܣ ܐܢܐ ܐܝܟܐ ܕܟܐ ܚܕܪܢܐ ܣܬܐ، ܐܢ ܢܥܝܡܐ ܦܐܫ ܕܘ أهل ܕܡܪܐ ܘܕܐ ܝܕܝܥܐ ܕܟܘܕܥܝ ܠܝ ܗܘܟܐ ܡܓܢ ܡܓܓܠܝ ܒܠܫܢ̈ܐ ܐܚܪ̈ܢܐ ܕܠܐ ܒܘ ܠܫܢܐ ܣܘܪܝܝܐ، ܡܘ ܣܒܒ ܐܝܟܐ ܕܟܬܢܐ ܟܐ ܪܚܡܢܐ ܕܡܓܓܠܝ ܒܘ ܠܫܢܐ ܣܘܪܝܝܐ، ولو ܟܐ ܕܢܐ ܐܠܡܢܝ ܣܬܐ، ܒܣ ܐܢܐ ܒܘ ܣܘܪܝܝܐ ܟܐ ܡܓܓܠܢܐ ܥܡܝܗܝ. ܗܢܐ ܚܐ ܘܕܐ ܬܪܬܝ ܣܬܐ ܐܘ ܒܥܘܝܢܐ ܕܡܪܓܥܢܐ ܡܐ ܟܘܗܢܝܕܢ، ܡܢ ܐܒܗ̈ܬܐ ܕܝ ܥܕܬܐ ܣܘܪܝܝܬܐ، ܐܢ ܕܟܬܢܐ ܒܐܡܪܝܟܐ، ܐܢ ܕܟܬܢܐ ܒܐܘܣܬܪܠܝܐ، ܒܘ ܣܘܝܕ، ܒܐܠܡܢܝܐ، ܐܝܟܐ ܕܟܬܢܐ، ܕܠܐ ܡܚܠܦܝ ܐܘ ܩܝܪܘܐ ܕܡܩܪܒ ܠܗ ܡܪܢ ܝܫܘܥ ܡܫܝܚܐ ܒܘ ܠܫܢܐ ܣܘܪܝܝܐ ܐܪܡܝܐ، ܕܠܐ ܡܫܚܠܦܝ ܠܗ ܘܕܠܐ ܡܕܝܥܝ ܠܗ ܒܠܫܢ̈ܐ ܐܚܪ̈ܢܐ ܕܟܬܢܐ ܪܟܝܣ، ܗܬܐ ܣܬܐ ܒܥܘܬܐ ܝܘ، غلبة مهم ܝܘ ܕܐܝ ܨܠܘܬܐ ܕܗܘܝܐ ܒܘ ܠܫܢܐ ܣܘܪܝܝܐ ܐܪܡܝܐ، ܡܘ ܣܒܒ ܐܝܢܩܐ ܒܣܘܪܝܐ ܕܡܨܠܢ ܒܥܪܒܝ، ܒܘ ܣܘܝܕ ܒܣܘܝܕܝ، ܒܐܡܪܝܟܐ ܒܘ ܐܢܓܠܝܙܝ، ܒܐܠܡܢܝܐ ܒܘܕܝܢܐ ܒܘ ܐܠܡܢܝ، ܘܒܬܘܪܟܝܐ ܒܘ ܬܘܪܟܝ، ܝܘܡܐ ܓܕܬܐ ܐܢ ܢܥܝܡܝܕܢ ܘܐܘ ܥܡܝܕܢ ܘܐܘ ܡܗܝܡܢ̈ܐ ܗܘ ܦܐܫ ܓܕܕܥܝ ܐܝ ܨܠܘܬܐ ܒܘ ܠܫܢܐ ܣܘܪܝܝܐ. ܗܬܣܬܐ غلبة ܡܕܐ ܡܗܝܡܝܘ، ܘܐܝ ܬܚܪܬܬܣܬܐ ܚܘܙܝ ܡܝܣܡܘܐ ܒܘ ܦܪܘܣ ܚܙܘܐ، ܒܣ ܟܡܬܝܩܢܘ ܐܝܢܐ ܕܫܡܥ ܐܡܝܠܢܝ ܕܝܕܘܟܣܬܐ ܘܐܝ ܒܘܥܘܬܝ ܕܝܣܬܐ، ܕܐܢ ܫܐ ܐܠܗ ܗܡܐ ܕܩܘܕܪܝܢܐ ܡܫܚܠܦܝܢܐ ܡܕܐ ܚܕ ܗܬܢܐ ܩܘܐ ܕܟܡܐ ܚܕ ܚܦܬܘ ܗܡܐ ܕܚܪܕܠ، ܟܡܫܟܪܝܢܐ ܠܟܠܗ ܘܬܘܕܝ ܐܠܘܟ ܐܝܘ ܡܐ ܒܣܝܡܐ، ܗܘܢ ܐܠܘܟ ܠܝܩܪܬܝܕܘܟ ܘܠܣܝܪܝܘܝܐ، ܗܝܟܘ ܕܟܬܢܐ ܒܒܪܝܬܐ ܘܦܘܫ ܒܫܠܘܡܐ. ܘܐܠܘܟ ܣܝܘ ܦܘܫ ܒܫܠܘܡܐ.